ଛାଡ଼, ଛାଡ଼ ବୋ। ଆଜି କେନ୍ତା ପଡ଼ବା ଆଜି ଦେ। ଆ, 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 ଚାଲ, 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 ଏଇ। କେନ୍ତା ପଡ଼ବା ଜାଣିଛୁ କି ନି? ଚାଲ, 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 ଚାଲ। କାଁ ହେଲା, କାଁ ହେଲା, କାଁ ହେଲା? ଆଜ୍ଞା, ଏ ଚୁରି କରୁଥିଲା। ଚୁରି କରୁଥିଲା? ହଁ, ଧରିକି ବସ, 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 ବସ। ଏ ବସ, ରହ, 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 ଟିକେ ରହ। ହଁ, ଠିଆ। ଏ ବସ, ବସ। ବସ, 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 ବସ। ହଁ। ବସ, ବସ, ବସ। ଆଚ୍ଛା, ଇ ଏ, ଠିଆ। ରହ, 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 ଠିଆ। ରହ, ରହ। ଆଚ୍ଛା, ରହ, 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 ରହ। ଶୁଣ, ଏଇ, ରହ, ରହ, ଟିକେ ରହ। ପିଲାମାନଙ୍କର ରହ, ଆରାମସେ ବସ। ହଁ। ରହ, ରହ, ପିଲାମାନଙ୍କର ଟିକେ ରହ। ଇ ତ ଆଜ୍ଞା ପଛରେ ଫେର୍ କେନ୍ ଲାଗୁଛି? ଏଇ, ହଁ, ହଁ। ଆଚ୍ଛା। ପଚର। ଏଇ। ଏଇ, ରହ, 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 ରହ। ପଚର, ପଚର, ସବୁ ପଚର। କାଁ କରି ଚୁରି କରିଥିଲା ପଚର? ନାଇଁ ପିଟ ଆଜ୍ଞା। ହାଁ? ନାଇଁ ପିଟ, ନାଇଁ ପିଟ। ହାଁ? ହଁ, କେନ୍ ପିଟୁଛେ ଯେ? ଧରିଛେ ଖାଲି। ଧରିଛେ ବୋଲେ ମୋର୍ ପଇସା ବୁଲେଇ ଦେଲା। ହାଁ, ପିଟବି ଯେ ତ ଦେଖୁ। ହଁ, କହ, ହଁ, କହ। ଆଚ୍ଛା ବାବୁ, ଏ ବାବୁ, ବସ, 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 ତମେ ବସ ତମେ। ହଁ, ତମେ ରହ ଟିକେ, ରହ। ରହ ଟିକେ। ପଛେ ସାରା ପିଟବ, ରହ। ଆଚ୍ଛା ବାବୁ, ତାର ନାଁଟା କହ, ରିପୋର୍ଟଟା କରିଦେମା ନା ଟିକେ। ରିପୋର୍ଟ। ନାଁ କାଣା କହ? ହଁ। ମୋର୍ ନାଁ ଲେଖ। ତାର ନାଁଟା ପଚର। ଆରେ, ପୁରା ଠିକ୍ ନାଁଟା କହ ରେ। ମୋର୍ ନାଁ ଲେଖ। ହାଁ? ମୋର୍ ନାଁ ଲେଖ। ଲେଖ ବୋଲିକିରି ନାଁ ଥିସି? ନା କହ। ହାଁ? ଲେଖ ଆଜ୍ଞା। ଆରେ, ନାଁଟା କହ। ଲେଖ, ଲେଖ ଥପା। ହଁ, ଲେଖ ଥପା। ହଁ, ହେଟା ନାଇଁ କହି, ଥପାଟା କେନେ ହେଲେ ବାରିଆଡ଼େ ରଖି ଦେଇଥିଲୁ। ଭୁଲି ଯାଇଥିଲି। ଲେଖ ଥପା। ହଁ। ଆଚ୍ଛା ବାବୁ, ତୋର ବାପା ନାଁଟା କାଣା? ଆଜ୍ଞା, ଛାଡ଼ ଆଜ୍ଞା। ହାଁ? କାଣା? ତୋର ବାପା ନାଁଟା କାଣା? ଛାଡ଼ ଆଜ୍ଞା। ହାଁ? ଛାଡ଼ ରେ ମା। କଥା ଠିକ୍ କରି କହ। ଛାଡ଼। ଛାଡ଼ କାଣା? ଛାଡ଼ ଥପା ଆଜ୍ଞା। ଛାଡ଼ ଥପା। ଆଚ୍ଛା, ତାର ଗାଁ ନାଁଟା କାଣା? ମୋର୍ ଗାଁ ନାଁ କହେଲେ କାଁ କରବ ଆଜ୍ଞା? ଏଇ! ଧଦଲ ମୁଣ୍ଡା। ହଁ। ହଁ, DHADHALOMND, ଧଦଲ ମୁଣ୍ଡା। ହଁ। ଆଚ୍ଛା, ଆଚ୍ଛା ବାବୁ, ଇ କାଁ କାମ କରୁଛେ ଚୁରିଟା? କାଁ ନାଇଁ କହ ଆଜ୍ଞା, ନାଇଁ କହ। କାଁ କରୁଛେ? ନାଇଁ କହ ଆଜ୍ଞା। କାଁ କରୁଛେ? ରିପୋର୍ଟଟା ଆବା ନା। କହିଦେ, କହିଦେ। ରିପୋର୍ଟଟା ନାଇଁ ଜାନି ଆଜ୍ଞା, ନାଇଁ କହ, ନାଇଁ କହ। ହଁ, କହ, କହ, କହ। ନାଇଁ କହ। କହ, କହ। ନାଇଁ କହ। ଆରେ, ହାଲା ନାଇଁ କର, ହାଲା ନାଇଁ କର, ଭଲସେ କହ। ଆଜ୍ଞା, ନାଇଁ ପଚର ଆଜ୍ଞା, ଆପଣଙ୍କର ଗୋଡ଼ ଗୋଡ଼, ଆରେ, ଗୋଡ଼ କାଁ କରୁଛୁ, ରହ। ନାଁ ଲେଖା ତୋର, କାମଟା କରୁଛୁ, କହ। ଏଟା ବଡ଼ କେସଟେ ଦମା। ବଡ଼ କେସ୍ ପକାଅ ଏଠି। ବଡ଼ କେସଟେ ଦମା। ନାଇଁ ଆଜ୍ଞା, ନାଇଁ। ଆରେ, ହାଜର ଭିତରେ ପୁରା। ହଁ। ଏଇ ହାଜର ଭିତରେ ପୁରା। ଆରେ, ଭୁଗା ଚୁରି କରୁଥିଲା। ଭୁଗା? ଭୁଗା ଚୁରି କରୁଥିଲା। ହଁ, ଲେଖିଦେ। ହଁ, ଭୁଗା। ନାଇଁ ଲେଖ, ନାଇଁ ଲେଖ, ଅନୁରୋଧ କରୁଛେ, ନାଇଁ ଲେଖ, ନାଇଁ ଲେଖ। ଭୁଗା ପଛାଡ଼ୁ ଆଡ଼ିକି କଣା ଥିଲା। ହଁ, ହଁ। ହଁ, ସେ ଭୁଗା ବି ଧରିକିରି ଆଇଛି। ନାଇଁ ଲେଖ, ହଁ, ନାଇଁ କହ। ହଁ, ଫଟୋ ଘିଚି ଦମା। ହଁ, ହଁ। ହଁ, କହ, ଆଉ କାଣା ଚୁରି କରୁଥିଲା? ହଁ, ଏଟା ତ ଚୁରି କରୁଥିଲା, ଏଟା ଧରିକିରି ଆଇଛେ, ଭୁଗା ଚୁରି କରୁଥିଲା। ଭୁଗା? ହଁ। ହଁ, ଭୁଗା ଚୁରି କରୁଥିଲା। କେତେ ପାଠ ପଢିଛୁ ରେ? ନଟା ଗୁଟେ। ନଟା ଗୁଟେ। କେନ୍ତା? ହାଁ? ପଚରା ତ ଟିକେ ଭଲ। ନଅ କେ ଗୁଟେ ମିଶେଇ ଦେଲେ ଜି। ହାଁ? ନଅ କେ ତାରେ ଗୁଟେ ମିଶେଇ ଦେଲେ ଜି। ଏବେ ନଟା 10 ପଢିଛେ। ଓ, 10 ପଢିଛୁ। ହଁ, ମେଟ୍ରିକ, ମେଟ୍ରିକ, ହଁ। ମେଟ୍ରିକ, ମେଟ୍ରିକ ନାଇଁ ଆଜ୍ଞା, ମେଟ୍ରିକ ନାଇଁ, 10। 10, 10 ପାସ୍ କି ଫେଲ୍ ଆଉ? ଫେଲ୍ ଆଜ୍ଞା, ପାସ୍ ହେମି ମୁଇଁ। ସେ ମେଟ୍ରିକ ନାଇଁ ପଢେ, 10 ପଢିଛେ। ଶୁନ ତ, ଆଉ? ଏଟାକେ ଗୋଟେ କାମ କର, ଏଇ ହାଜତ ଭିତରେ ପୁରେଇ ଦେ। ନାଇଁ ଆଜ୍ଞା, ହାଜତ କେ ନାଇଁ ପୁରା। ହାଁ? ଏ କୋର୍ଟ ଚାଲାଣ କରିଦେ ଏଟାକେ। ହାଁ? କୋର୍ଟ ଚାଲାଣ କରିଦେ। କୋର୍ଟ ଚାଲାଣ ସାଙ୍ଗେ କରମା। କୋର୍ଟ ଚାଲାଣ କରିଦେ। ହଁ। ନାଇଁ କର ଆଜ୍ଞା। ଆଉ ସେ ଶୁନ ତ, ହଁ। ବାବୁ ସେ ଭୁଗଲିର, ହଁ, ଫଟୋଟା ଉଠେଇଦବ। ହଁ, ହଁ, ହଁ। ସାଙ୍ଗେ ଫଟୋ ଦେଇକରି, ଆଉ ସେ ନ୍ୟୁଜ୍ ବାଲା ଆଇଲେ, ତାକେ ସେ ରିପୋର୍ଟଟା ଦେଇଦବ, ଏଇଟା ଲେଖିଦେଇଛେଁ। ହଁ। ରିପୋର୍ଟ ଦେଇଦବ, ଏଇଟା ନ୍ୟୁଜ୍ରେ ବାହାରି ଯିବା। ହଁ, ପେପର ଦେଇଦବ। ହାଜତରେ ପୁରେଇ ଦିଅ। ହଁ। ମୁଇଁ ନାଇଁ ଯାଏ। ହଁ। ମୁଇଁ ନାଇଁ ଯାଏ। ହଁ, ଭୁଗା। ମୁଇଁ ନାଇଁ ଯାଏ। ହାଏ ସାଙ୍ଗମାନେ, ଆମେ ନୂଆ ନୂଆ କମେଡି ଚ୍ୟାନେଲ୍କେ ଆସିଛୁଁ। ସୁଧୀର, ଇଏ ହେଲେ ସୁଧୀର, ଶତ୍ରୁଘ୍ନ ବିଶ୍ୱାସ। ଆଉ ଫେର୍ ଆପଣଙ୍କର ପାଖେ ନୂଆ ନୂଆ କମେଡି ପହଞ୍ଚାବାକେ ଆମେ ଜରୁର ଚେଷ୍ଟା କରୁଛୁଁ। ଆହୁରି ଭଲ୍ ଭଲ୍ କମେଡି ଆପଣଙ୍କର ପାଖେ ପହଞ୍ଚାମୁ। ଆଉ ଆପଣମାନେ ଲାଇକ୍, କମେଣ୍ଟ ଆଉ ସେୟାର ଯଦି କରବେ, ଆପଣମାନେ ଆମର୍ ସାଥେ ଥିବେ ବୋଇଲେ ଆମେ ଫେର୍ ଆଗକେ ବଢ଼ମା। ଜୟ ମା ସମଲେଇ, ନମସ୍କାର। ନମସ୍କାର। ଆପଣଙ୍କ ସାଥ ସଦାବେଳେ ଆମକୁ ଦରକାର।